ዲበ ህሌኩም ሰላማትና ቃድረት ከበቶ ሓይሳም ወሓይሳት መታቅብላትና ምን እሊ እንደ እትሌና አክባር ለሰዓት ክንቀድምቱ ከሰልፍ አርእስ አክባር። ውዛረት ማልየት ወዐማር ወጠን ምስል ሰንዱቅ ዐማር አፍሪቅያ እትፋቅያት ፈረመው። ዲብ ዐሰብ ትልህያ ኮበሪት እገር ግንራሪብ በሐር አንበተት። ዲብ ተሰነይ ሕፍዘት ማይ ወትርበት ሰኒ እግል ትሰርገል ሊካ ቀደመት። ፈረንሳ ዲብ መቃወማ ሸዐብ ናይ ዐገል ስያሰት ርኢስ ማክሮን ገብእ። ሩስያ ወህንድ እትፋቅየት ሓለፎት ቴክኖሎጂ ዐስከርየት ዲቡ ፈረመያ። ቅብለት ኮርያ ጀርቤ ባሊስቲክ ሚሳይል ወዴት። ተፋሲል አክባር። እት ሸቅል ህሌት ወራት እግል ትትዳቀብ ወመቅደረት ጣቀት ወጠንየት እግል ትትረሸድ ውዛረት ማልየት ወዐማር ወጠን ወባንከት ዐማር አፍሪቃ ዮም 10 ማርስ ዲብ እንክር ምውዳቅ ጸሓይ ዐድና መርከዝ ጣቀት ሐዲስ እግል ልትወደድ ላትገብእ ናይ 20 ሚልዮን ዶላር እትፋቅየት ፈረመያ። ዲባ ዲብ አስመረ ለገብአት ዓደት ወዚር ማልየት ወዐማር ወጠን ዶክተር ገርጊስ ተክለሚካኤል፣ ተሐድያት አፍሪቃ ብአፍሪቅይን ሐል እግል ልርከብ ክምሰል ቀድር እንደ ሸርሐ፣ መባደረት ባንከት ዐማር አፍሪቃ ሐቆ ሐመዳ፣ ሕኩመት ኤረትርያ ምስል ባንከት ዐማር አፍሪቃ እንደ ተዓወነት እት ብግስቱ ለህሌት በርናምጅ እብ ዋጅብ እግል ልሰርገል ወልሰርገል ክም ሀለ አብርሃ። ኤረትርያ ክም ዲብ ኩሉ መጃላት ዲብ መጃል ጣቀትመ መቅደረታ ለተርኤ ወተዓቤ ዲበ ደረጀት ባጽሐት ክም ህሌት ለሸርሐ ዶክተር ገርጊስ፣ ዲብ እሊ ጽቡጥ ለሀለ በርናምጅመ መአሰሳት ወጠን መቅደረተን ዲብ በንያ እት ሜርሒት ክምሰል ሻርከ ሸርሐ። ኤረትርያ ወባንከት ዐማር አፍሪቃ ዲብ ደቀምሐሬ ምስል ምግባይት መሐጠት ጣቀት ሕርጊጎ ለልትሓበር እብ ጣቀት ጸሓይ ለሸቀ መርከዝ እግል ልትወተድ ክምሰል አተፈቀያ ልትዘከር። ለዲብ ሽቅል ሀለ መሽሮዕ ዲብ ሰነት 2026 እግል ልትመም መስኢት ገብእ። ኤረትርያ ወባንከት ዐማር አፍሪቃ ዲብ እሊ ወክድ እሊ ዲብ 12 አካን ክል ምነን ከናይ 30 ሜጋዋት ንቃጥ ጣቀት እግል ትውተድ በርናምጅ እንዴ ትኤተና ሻቅያ ክምሰል ህለያ ልትአመር። እሊ እብ ዓመት እስክ 360 ሜጋዋት እግል ልሀብ ለቀድር ልትበገስ ለሀለ በርናምጅ እብ መልሃዩ መሐገዝ ጣቀት እግል ለርሄ ወዲብ በርናምጃት ዐማር ሄራር ሰኒ እግል ልሰጅል ክምሰል ልስኤ ልሸራሕ። ዐሰቡይ ላትብል ስሜት ላትሀየበታ አወላይት ትልህያ ኮበሪት እገር ግንራሪብ በሐር፣ ግንራሪብ በሐርና እግል ዐቦት ኮበሪት እገር ዐድና እባ ትብል ስቅራት ዲብ ዮም 9 ማርስ ሐቆ አዝህር ዲብ ግንራሪብ በሐር ዐሰብ ገብአ። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ፣ ቃእድ ሀይአት አርካን ቅያደት ምፍጋር ጸሓይ ኮሎኔል ጸሃየ ወልዱ፣ ወካይል ፈደሬሽናት ወጠን ኮበሪት እገር ኤረትርያ ወብዝሓም መታቅብለት ለሐድረወ ዓደት መክሰቲ እብ በርናምጅ ፈን ጋምለት ዐለት። እት ፈደሬሽን ኮበሪት እገር ኤረትርያ መስኡል ዕላቃት ዓመ አሰይድ ዐብደላ መሐመድ ዐሊ፣ እግል ኤሪና ዲብ ለሀበየ ሐብሬ፣ ትልህየ ኮበሪት እገር ግንራሪብ በሐር ዮም ዓመት ዲብ ካላንደር ናይ ሴዕ ደውለት ለአትከምክም ኮንፈደሬሽን ኮበሪት እገር ምግባይ ወምፍጋር ጸሓይ አፍሪቅያ አትየት ክምሰል ህሌት እንደ ሐበራ፣ ዲብ እላ ናይ ሰልፍ ትልህያ ሰለስ አቅሊም በህለት ግብለት በሐር ቀያሕ፣ ቅብለት በሐር ቀያሕ ወግብለት ሻርኮ ክም ህለው ሸርሐ። ቀደም እለ አግቡይ ትልህያ ወቀዋኒን ኮበሪት እገር ግንራሪብ በሐር ለከስስ ተእሂል እግል ወካይል ስስ አቅሊም ክምሰል ተሀየባ እንደ አብርሃ፣ ዲበ መጽእ ወክድ እብ ገበይ ንዝምት ወጠንያይት ትልህያ እግል ትግባእ ክምሰልቱ ወድሐ። ርኢስ ፈደሬሽን ኮበሪት እገር አቅሊም ግብለት በሐር ቀያሕ አሰይድ ሱሌማን እብራሂም እብ ጀህቱ፣ ለወጠንያይት ትልህያ እግል ትግባእ መዳሊት ካፊ ክምሰል ገብአ እንደ ሐበራ፣ መአሰሳት ሕኩመት፣ ጀብሀት ወቅያደት ምፍጋር ጸሓይ ለቀደመው ዶር ሐመዳ። እተ መናሰበት ፍንጌ ፍረቅ አቅሊም ግብለት በሐር ቀያሕ ወቅብለት በሐር ቀያሕ ዲበ ገብአት ትልህያ አቅሊም ቅብለት በሐር ቀያሕ 9 እብ 4 ተዐወታ። ትልህያ ኮበሪት እገር ግንራሪብ በሐር ዐሰቡይ እስክ ዮም 18 ማርስ እግል ትተላሌ ቱ። እታ እብ ዝላም ከረም ላልትዐመር ወራታት ሐርስ እግል ልዕበ መሻረከት ሸዐብ ዲብ ሕፍዘት ማይ ወትርበት እግል ትዳቀብ ሙዲር ምዴርየት ስነይ አሰይድ ስዩም ገብረየሱስ ሐበራ። አሰይድ ስዩም ዲብ ዮም 6 ማርስ ምስል መስኡሊን እዳራት ደዋይሕ፣ ልጃን ደገጊት ወሜርሐት መጃምዕ ወጀሃት ብዕድ ዲባ ወዳዩ ህድግ፣ እንታጅ እርድ እግል ሊዚድ ቀደም ከረም ኬዋ እምብትት ክምሰል ህሌት እንዴ ሸርሐ፣ ሸዐብ መትነዛሙ እንዴ አደቀበ እግል ልሻርክ አትፋቀደ። ሐረስቶት ዲብ ግርሆም ለወድው በርናምጅ ሸዐግ፣ ጃራፍ ወጎሶ ዲብ በርከት እተይ ዶር ዐቢ ክምሰልቡ እንዴ ሐበራ፣ ዲብ ፈዓልየት ናይላ መጥመጦርላ ልሰርገል በርናምጅ ዐማርማ ዶሮም እግል ለአግዱ፣ ጀሃት እዳረት ህዬ ሜርሓይ ዶር እግል ልግበእ እግሎም ፋና። ዲብ ደንጎበ አሰይድ ስዩም፣ ኢደፌዕ ደራይብ ክራይ አብያት፣ አርድ ሐርስ ወንዋይ እብ ዋጅብ ዲብ ወክዱ አረይ ዕዳይ ለወደ ክምሰልቱ እንዴ አብርሀ፣ መትነፍዐት ለኢተርፍ ክምሰልቱ እንዴ ፈህመው፣ ዋጅቦም እግል ልድፍዖ አትፋቀደ። መስኡል ውሕደት ዐማር እቅትሳድ መሀንድስ ዳዊት ብርሃነ እብ ጀህቱ፣ ዮም ዓመት ዲብ አርድ ሐርስ ወቀተሪ ወራታት ሕፍዘት ማይ ወትርበት እግል ልግባእ ሰበት ቱ፣ ሸዐብ እበ ትወቀለት እግል ልሻርክ ላካ። መሻርከት እብ ጀህቶም፣ መዳለዮም እንዴ አከደው፣ ምስል ፊሔላ ልትከደም ምድር ሰዳይት ማሽኔሪ እግል ትግበእ እግሎም ጠልበው። እት ምዴርየት ሽዕብ በቃዓት ወሰፋየት ተዕሊም እግል ቲዚድ ለሀደፉ ዲብ ስታት ወዐቦት ደረሳ ወመድረሰት ዲብ አሳሱ ድራሳት ለረከዘ ተእሂል ሙደራእ መዳርስ ወምሽርፊን ተሀየባ። እት ፈሬዕ ተዕሊም መስኡል ውሕደት ብሑስ ወጠውሮት መቅደረት አዳም ናይለ አቅሊም መምህር ግርማይ ያዕቆብ ሀደፍ ለተእሂል ሐቆ ሸርሐ፣ ለመድ ስታት ዐቦት ዲብ ወራት ደሪስ ወአድረሶት እብ ዓመት ዲብ ሰፋየት ተዕሊም ህዬ አግደ ምህም ክምሰልቱ አፍሀማ። መስኡል መዳርስ ምዴርየት ሽዕብ እስታዝ ሙሰ አድም እብ ጀህቱ፣ ለተእሂል አተላላይ ናይለ መቅደረት ምህነት ሙደርሲን እግል ትዕበ ገብእ ለሀለ ወራታት ክምሰልቱ እንዴ ሸርሐ፣ ለደርሰው ለከስበው ምህሮ እብ ፍዕል እግል ልሽቀው እቡ ወልረሹዱ አትፋቀዳ። ለደርሰው እብ ጀህቶም ምን ወክድ ዲብ ወክድ ተእሂል አደቃብ ተዕሊም ወደረሳ ፍገሪት ሰበት ቡ አተላላይ እግል ለሀሌ እግሉ ትፋነው። ዲብ ምዴርየት ሽዕብ ምን አንብታይት እስክ ካልኣይት ደረጀት ለልአደርሰ 25 መድረሰት ህለያ። እት ምዴርየት ድባርዋ ስካን ዐዲ ሐርቦ ምን ዐዳጋ ድሕና እስክ ዐዶም ለተአቴ ቀደም እላ ማሽነሪ ለሸቄት ገበይ ረድምየት እግል ኢትክረብ ኬዋ ሰርግሎ ህለው። ምን ልጅነት ዐማር ድጌ አሰይድ ከሰተ ኪዳነ ዲብ ሀበያ ሐብሬ፣ ለኬዋ ሸቅየት አሽርዐት መጃሪ ወደጉፍ ለገብእ ብና ወአሳናይ ለከርበ ክፋል ክምሰል ከምክም ሸርሐ። መሻርከት ዲብ ሀበወ ሐብሬ፣ መዋጣይ ገበይ ዲብ መናበረቶም ወሐረከቶም ዶር ዐቢ ክምሰል ቡ እንዴ ሐበረው፣ ምን ወክድ ዲብ ወክድ ኬዋ ዲብ ነዝሞ ክምሰል ራዕወ ሸርሐው። እብ ጀህት ብዕደት ዲብ ምዴርየት ድባርዋ መክተብ ዓፍየት ዲብ ሸቅየት በርናምጅ ነዳፈት ድዋር ፍገሪት ትትረከብ ምኑ ክምሰል ህሌት ተሐበረ። መስኡል መአሰሳት ዓፍየት ዲብለ ምዴርየት አሰይድ ሲራክ ደባስ እግል ኤሪና ዲብ ሀበየ ሐብሬ፣ ነዳፈት ለአለቡ ድዋር ለሰብቡ ሕማማት ክምሰል ናቅሳ እንዴ ሐበረ፣ ለገብአት ፋዝዖት እበ ደቀበት ገበይ እግል ልተላሌ ሸርሐ። እት ምዴርየት ድባርዋ መትነፋዕ ምስትርሓት 74 ምእታይት ክምሰል በጽሐ ተቃሪር ለሐብር። ከበር እስትሽሃድ። ገዲም ምናድል ሜጀር ሀብቶም በርሄ ገብረሂወት ዲብ ዮም 8 ማርስ ዲብ 68 ሰነት ዕምሩ እብ ሕማም አስተሽሀዳ። እት ሰነት 1973 ዲብ ጀብሀት ተሕሪር ኤረትርያ ለአልተሐቀ ወዲብ ሰነት 1975 እት ቅዋት ሸዕብያ ተሕሪር ኤረትርያ ለተሓበረ ሙናድል ሀብቶም ዲብ ግድለ ስላሕ ዲብ ዴሽ ቅታል ቅስም እዕላም ሐቆ ሕርየት ህዬ ዲብ ቅስም ጀዋዛት ወጅንስያት መስኡል አቅሊም ሀይአት እንዴ ገብአ ሸዐቡ ወወጠኑ መሰባል ለከድመ ምሒርባይ ቱ። ገዲም ምናድል ሜጀር ሀብቶም በርሄ በዐል ፈራዕ ወአርበዕ ዋልድ ቱ። ዓደት ቀብሩ ህዬ ዮም 10 ማርስ ሰር አምዕል ዲብ መቅበረት ሹሀዳ አስመረ ገብአት። ቅስም ጀዋዛት ወጅንስያት እብ እስትሽሃድ ገዲም ነፈሩ ሜጀር ሀብቶም በርሄ ሐዘኑ ዲብ ሸሬሕ፣ እግል ዓይለቱ ናይ ግድለ መልህያሙ ወመሻቂቱ ኤማን ወሰብር ለህበኩም ልብል። ከሓይሳም መተቅብለትና እስክ እለ ለታብዐኩመ አክባር ቀበት ዐድ ቱ ለዐለ ሐቆለ መትዐደይት እብ አክባር ካርጅ እግል ነአቅብለኩም ቱ። አክባር ካርጅ። ዐገል ስያሰት ርኢስ ኤማኑዌል ማክሮን ለልትቃወም አሲራር ሰላም ዲብ ዮም 9 ማርስ እት መዲነት ፓሪስ ገብአ። ለአሲራር ርኢስ ማክሮን አስልሐት ነወዊ ዐዱ ዲብ ደማን አምን ቃረት አውሮፓ እግል ልክደም ክምሰል ቀድር ሐቆ ለሀበዩ ሸሬሕ ቱ ለጀራ። ርኢስ ማክሮን ድወል አውሮፓ ደማነት አምን እግል ለአክዳ ወሜዛንየት ዐስከርየት እግል ለአዚዳ ልትላከ ጸንሐ። በሊስ ላሊካ እግል አውሮፓ መሻክል አምን ለወስክ ክምሰልቱ እንደ ሸርሐው ለመሴረት ርኢስ ማክሮን እቅትሳድ ዐዱ እግል ለአድምን እግል ልክደም ላከው። እሊ ክእነ ዲብ እንቱ መሴረት ሐርብ ዩክሬን ዲብ ድወል አውሮፓ መሻክል ናይ አምን ወእቅትሳድ ካርየን ክምሰል ሀለ እንደ ሐበረው እብ ገበይ ሰላም ሐል እግል ልርከብ አትፋቀደው። ሜርሐት ሕልፍ ቅብለት አትላንቲክ ኔቶ ዲብ ቀድየት ሐርብ ዩክሬን ልታብዕው ለህለው ዐገል ላልትቃወም አሴራር ሰልፉ ክምሰል ኢኮን ተቃሪር ለአፍህም። እት ወርሕ ፌብርዋሪ ሰነት 2022 ለአቀንጸ ሐርብ ዩክሬን እብ ፍንቲት አምን ምፍጋር ጸሓይ አውሮፓ ኪሉም ክምሰል ሀለ መታቅብለት ሸርሖ። ሩስያ ወህንድ ዲብ ዐደዮት ቴክኖሎጂ ዐስከርየት እግል ልሳዳያ ለተአቀድር እትፋቅየት ፈረመያ። ለናይ ሐድ 250 ሚልዮን ዶላር እትፋቅየት፣ ህንድ ቅያስ ፈርያት አስልሐት እግል ተአዳቅብ ለገብእ ቴክኖሎጂ ዐስከርየት ምን ሩስያ እግል ትዛቤ ለተአቀድር ተ። ለዲበ መጽእ ወክድ ቅሩብ ዲብ ፍዕል ክምሰል ትውዕል ለሸርሐት እትፋቅየት፣ ፈርያት አስልሐት ህንድ እግል ልፍያሕ ወዕላቀት ክልኤ ለጅሀት እግል ትጠወር ዶር ክምሰል ለሀለ እግላ ልትሐበር። እብ አሳስ ተቃሪር፣ ህንድ ወሩስያ ምን ሰነት 2005 ወሐር ሐድ 80 ቢልዮን ዶላር ለልትዋገም እትፋቅያት ዐስከሪ ፍሩማት ህለያ። ህንድ እብ ደረጀት ዐለም ለዐበ አላት ዐስከርየት ምን ሩስያ ለልዛበያ ድወል ምነን ክምሰልተ ለተቃሪር ለአፍህም። ቅብለት ኮርያ ዲብ ዮም 9 ማርስ ብዙሕ ባሊስቲክ ሚሳይል ክምሰል ጀረበት ተሐበራ። ለምስዳር በሊስ ለአሜሪካ ወግብለት ኮርያ ዋድያሁ ለህለያ ተድሪብ ሕበር ክምሰልታ ልትሸሬሕ ዲብ ሀላ፣ አሜሪካ ወግብለት ኮርያ አስክ ዮም 20 ማርስ ለልተላሌ አላፍ ዐሳክር ለሻርኮ ዲብ ተድሪብ ዐስከሪት ዲብ እርድ ግብለት ኮርያ ዋድያ ክምሰል ህለያ ልትአመር። ለተድሪብ ሓዚ ሰበብ ዲብ ትብል ለአሳቃቱ ቅብለት ኮርያ፣ ስያዳታ እግል ተአድምን ለትወዲ ወራታት ዐስከርየት እብ ኑዕየት ወቅያስ እግል ተአፊሑ ክምሰልቱመ ትወዴሕ። ወራታት ዐስከሪ ሕበር አሜሪካ ወግብለት ኮርያ መሻክል ሽብህ ጀዚረት ኮርያ እብ ሰላም እግል ኢልስከብ እግደ መታክል ጋብእ ክም ሀላ መሐልሊን ዐስከርየት ሸርሖ። መሻክል ሽብህ ጀዚረት ኮርያ እብ ፍንቲት ምን ሐልፈ ሳምኖታት ክምሰል ትኬለመ ልትሀደግ ሀላ። ከገድም ሓይሳም ወሓይሳት መታቅብላትና አክባር እንዳ አትማምና እግል ንሳረሕ ምንኩም አርእስ አክባር እብ ድግማን። ውዛረት ማልየት ወዐማር ወጠን ወሰንዱቅ ባንከት ዐማር እትፋቅየት ሕበር ፈረመያ። ዲብ ዐሰብ ትልህያ ኮበሪት እገር ግድራሪ በሐር ገብአት። ዲብ ምዴርየት ተሰነይት ሕፍዘት ማይ ወትርበት እግል ልትከደም ሊካት ቀደመት። ፈረንሳ መቃወማት ሸዐብ ሳድፈ ሀላ። ሩስያ ወህንድ እትፋቅያት ሓለፎት ቴክኖሎጂ ዐስከርየት ወደያ። ወቅብለት ኮርያ ጀርቤ ባሊስቲክ ሚሳይል ክምሰል ወዴት ተአመራ። ከግድም ሓይሳም ወሓይሳት መተቅብላትና ለእግል እለ ሰዓት ዱሉይ ዐለ አክባር እትለ ታምም ሀላ። ምስለ ተሌ በርናምጅና ወቅት በኪት ወስዒድ ንተምኔ።